ཇུ་ལེ། སྔ་དྲོ་བདེ་ལེགས། ཏེ་ནེ་དེ་རིང་ཨི་ཀ་སྐྱོད་པའི་ཚགས་པར་པ་ལྷན་རྒྱས་ཚང་མ་ལ་ཏེ་ནེ་ང་ཡ་ཨི་ལི་ཛ་ཇོར་ཌན་མེ་མོ་རི་ཡལ་ཀོ་ལེཇ་སློབ་ཕྲུག་ཚོགས་པའི་ཕྱོགས་ནེ་སྙིང་ཐག་པ་ནེ་ཐུགས་རྗེ་ཆེ། ཏེ་ནེ་ཀ་ཟུག་ཏེ་ནེ་རྒྱུས་ཡོད་ཁན་ནང་བཞིན་ཏེ་ནེ་ཨི་ལི་ཛ་ཇོར་ཌན་མེ་མོ་རི་ཡལ་ཀོ་ལེཇ་ཏེ་ནེ་སློབ་ཕྲུག་ཚོགས་པ་ཏེ་ནེ་ལོ་རེ་ནང་ཏེ་ནེ་ང་ཏང་དཔོན་ཞིག་ཏེ་ནེ་བོར་ར་ནོག། ཏེ་ནེ་ཨིན་ན་བོ་དང་འབྲེལ་ཏེ་དེ་རིང་ཏེ་ནེ་ད་ལོའི་ཏེ་ནེ་སློབ་ཕྲུག་ཚོགས་པའི་ཏེ་ནེ་ང་ཏེ་ནེ་བསྟན་འཛིན་ཆོས་འཕེལ་པྲེ་སི་ཌེནཊ་ཚོགས་པའི་ཏེ་ནེ་ཝའིས་པྲེ་སི་ཌེནཊ་པདྨ་གཡུ་སྒྲོལ། ཏེ་ནེ་ཏེ་ན་ཟུག་ངའི་ཨེག་ཛི་ཀིའུ་ཊིབ་མེམ་བར་ལྷན་རྒྱས་ཚང་མ་ཏེ་ནེ་ང་ཡ་ཨི་ལི་ཛ་ཇོར་ཌན་མེ་མོ་རི་ཡལ་ཀོ་ལེཇ་ནང་ཀོ་ཏེ་ནེ་སློབ་ཕྲུག་གུན་ལ་ཏེ་ནེ་ཀ་ཟུག་དཀའ་ངལ་བར་དོ་རེ་མཐོང་ངད། ཏེ་ནེ་ཏེ་ན་ཟུག་ཏེ་ནེ་ཨིན་ན་སློབ་ཕྲུག་ཚོགས་པ་ཏེ་ནེ་ད་ལོའི་སློབ་ཕྲུག་ཚོགས་པའི་ཅི་ཅི་རེ་ཏེ་ནེ་ངའི་ཨི་ལི་ཛ་ཇོར་ཌན་མེ་མོ་རི་ཡལ་ཀོ་ལེཇ་སློབ་ཕྲུག་གུན་ནི་ཕི་ཡ་ཅོས་པིན་ཞུ་ན། ཏེ་ནེ་ཉེ་ཐུབ་ཅིག་དང་ཏེ་ནེ་ང་ཡ་ཨི་ལི་ཛ་ཇོར་ཌན་མེ་མོ་རི་ཡལ་ཀོ་ལེཇ་ཏེ་ནེ་སློབ་ཕྲུག་ཚོགས་པ་ཏེ་ནེ་ཚུགས་ཏེ་སྟིང་པ་ནེ་ཏེ་ནེ་ང་ཡ་ཨོ་ནོ་རེ་བལ་ཏེ་ནེ་ CEC ཏེ་ནེ་བཀྲ་ཤིས་རྒྱལ་མཚན་སར་རི་ཀ་ཏེ་ནེ་ང་ཡ་ཐུག་ག་སོང་སྤིན། ཏེ་ནེ་རི་གཱར་ཌིང་ཏེ་ནེ་ངའི་པོའིནཊ་རེ་ཡོད་པིན། ཏེ་ནེ་ཀ་གུན་ངའི་སལ་སལ་ཅོས་ཏེ་ཙ་པིག་མོལ་ན་ཏེ་ནེ་ངའི་ཨིན་ཕྲ་སི་ཊྲག་ཅར་ནང་ཏེ་ནེ་བེ་སིག་ནེ་སེ་སི་ཊིས་ཏེ་ནེ་རྩ་བའི་དགོས་འདོམས་གུན་ཏེ་ནེ་ CEC དུན་ལ་བོར་སྤིན། ཏེ་ནེ་ཁོང་གུན་ནེ་ཏེ་ནེ་ཁོང་གུན་ལ་ང་ཡ་སློབ་ཕྲུག་ཚོགས་པའི་ཕྱོགས་ནེ་སྙིང་ཐག་པ་ནེ་ཐུགས་རྗེ་ཆེ་ཞུ་ཅེས་ཨིན། ཏེ་ནེ་ཅི་ཕི་ཡ་ཞུ་ན་ཏེ་ནེ་ཁོང་གུན་ནེ་ཏེ་ང་ཡ་ཅབ་ཨ་ཀ་ཁོང་གུན་ལ་ཐུག་ག་ཆ་ཅིག་ཏེ་ནེ་ཁོང་ཏེ་ན་མ་ལ་ཏེ་ནེ་ཌི་པཱརޓ་མེནཊ་ཚང་མ་ཕོན་བཏང་སྟེ་ཏེ་ནེ་ཡོང་ཅེས་ཤ་ནེ་ཏུས་སེ་ན་ཏེ་ནེ་མགྱོགས་ས་ན་མགྱོགས་ས་ཨི་ཇེ་མ་སྐྱོད་དགོས་མོལ་ལ་རག་པིན། ཏེ་ནེ་ཏེ་ན་རང་འབྲེལ་ཏེ་ཏེ་ནེ་དང་ཏེ་ནེ་ཏ་རིག་8་དེ་ཞག་ག་ཏེ་ནེ་ CEC ནང་ཏེ་ནེ་ང་ཏང་ཌི་པཱརޓ་མེནཊ་སོ་སོ་ཏེ་ནེ་ཚང་མ་ཏེ་ནེ་ང་ཏང་ཨི་ཇེ་ཨེམ་ཀོ་ལེཇ་ལ་སྐྱོད་དེ་ཏེ་ནེ་གཟིགས་སྐོར་མཛད་དེ་ཏེ་ནེ་ཅི་རེ་པྲོབ་ལེམ་རེ་འདུག། ཏེ་ནེ་ཏེ་ན་ཟུག་འཐུང་ཆུ་ཟེར་ར་ཙོགས་ཏེ་ན་ཟུག་ཝ་ཤ་རུམ་པྲོབ་ལེམ་ཟེར་ར་ཙོགས་ཏེ་ནེ་ཏེ་ཟུག་པྲོབ་ལེམ་མང་པོ་རེ་བོར་སྤིན། ཏེ་ནེ་ CEC དུན་ལ་ཏེ་ནེ་ཁོང་གུན་ནེ་ཏེ་ནེ་ང་ཡ་རེ་བ་རག་ཏེ་ནེ་ཁོང་གུན་དང་སྐྱོད་དེ་ཏེ་ནེ་ང་ཡ་རེ་བ་བཏང་སྟེ་ནེ་ཨི་བོ་མགྱོགས་ས་རང་མགྱོགས་ས་ང་ཡི་བརྩོན་འགྲུས་ཅོན་ཏེ་ནེ་སེལ་ཅེས་སི་ཏེ་བོ་མོལ་ལ་རག་པིན། ཏེ་ནེ་ང་ཡ་ཏེ་བོའང་སྐྱིད་པོ་ཚོར་ཏེ་ནེ་ CEC སར་རེ་ཏེ་ནེ་པོ་ཟི་ཊིབ་རི་སི་པོན་སི་སལ་ཨིན་ཅིག། ཏེ་ནེ་ཌི་པཱརޓ་མེནཊ་ཚང་མའང་ཏེ་ན་མོལ་ལ་རག་ཏེ་ནེ་མགྱོགས་ས་རང་མགྱོགས་ས་ཨི་ཨི་ཤུས་གུན་སོལਵ་ཆ་དགོས་ཟེར་ཏེ། ཏེ་ནེ་ཏེ་གུན་མན་པ་ཏེ་ནེ་ང་ཡ་ཨིན་ན་བོ་དང་ཨིན་ན་བོ་རེ་བ་བོར་ཨིན། ཏེ་ནེ་ང་ཡ་ནམ་ཞིག་སྤྱི་འཐུས་ཤིག་ཡོང་ངད་ན་ནམ་ཞིག་ཨེཌ་མི་ནིས་ཊ੍ރེ་ཤན་ནི་མིག་ཏེ་ནེ་ང་ཏང་ཨི་ཇེ་ཨེམ་ཀོ་ལེཇ་ལ་ཡོང་ངད་ན་ང་ཡ་པྲོ་མིས་ཤིག་སལ་ཏེ་ཆ་རུག། ཏེ་ནེ་ཏེ་བོ་ང་སྙིང་ཐག་པ་ནེ་ཏེ་ནེ་ཏེ་བོ་ཞུ་ཅེས་ཨིན། ཏེ་ནེ་པྲོ་མིས་བོ་མན་པ་ཏེ་ནེ་ང་ཡ་རི་ཛལ་བོ་མགྱོགས་ས་རང་མགྱོགས་ས་དགོས་ཤེས་རག་ཞུ་ཅེས་ཨིན། ཅི་ཟེར་ན་ཏེ་ནེ་སློབ་ཕྲུག་ཅིག་སོང་པ་ན་ཕར་ལ་ཏེ་ནེ་ང་ཡ་ཚང་མ་ཏེ་ནེ་དཀའ་ངལ་བར་དོ་མ་མང་པོ་ཞིག་མཐོང་འདུག། ཏེ་ན་ཞུ་ཅེས་ཨིན། ཏེ་ནེ་ CEC གཙོས་པའི་ཏེ་ནེ་དང་ཏེ་ནེ་ཌིཔ་ཊི་ CEC ལྷན་རྒྱས་ཚང་མ་ལ་ང་ཡ་ཨི་ཇེ་ཨེམ་ཕྱོགས་ནེ་ཡང་ལན་ཅིག་ཐུགས་རྗེ་ཆེ་ཞུ་ཅེས་ཨིན། ཏེ་ནེ་ཏེ་ན་བོ་དང་སྟིང་པ་ནེ་ཏེ་ནེ་ང་ཡ་རི་ཛལ་ཏེ་ནེ་ཌིག་རི་པྲོབ་ལེམ་གུན་ཁུར་ཏེ་ཏེ་ནེ་ཝའིས་ཅན་སེ་ལར་ཏེ་ནེ་ཡུ་ནི་ཝར་སི་ཊི་ཨོཕ་ལ་དྭགས་ཏེ་ནེ་སོང་སྤིན། ཏེ་ནེ་ཏེ་ཀ་ང་ཡ་མེན་པྲོབ་ལེམ་བོ་ཡོད་པིན། ཏེ་ནེ་ང་ཏང་ཡུ་ནི་ཝར་སི་ཊི་ཨོཕ་ཀ་ཤི་མིར་རི་ཨན་ཌར་ཏེ་ནེ་ 2016 ནེ་དང་ཁན་ཅིག་ 2019 ཙག་པའི་སི་ཊུ་ཌེནཊ་ཡོད་ཁན་ཚང་མ་ད་རུང་པྲོབ་ལེམ་ཕེས་ཅན་ཅིག་འདུག། ཏེ་ནེ་ཀ་ཌིག་རི་བོ་ཏེ་ནེ་ལོ་གསུམ་མི་ནང་ཐོབ་པའི་ཏེ་བོ་ལོ་ལྔ་དྲུག་འགོར་འདུག། ཏེ་ནེ་ཏེ་ཕི་ཡ་ངས་ཏེ་ནེ་ཝི་སི་སར་ར་ཀོ་ཤན་དྲིས་པིན། ཏེ་ནེ་ཨི་བོ་ཅ་འགོར་ཏེ་ནོག་ཟེར་པ་ཝི་སི་སར་རི་མོལ་ལ་རག་པིན། ཏེ་ནེ་ཨི་ཡུ་ནི་ཝར་སི་ཊི་ཨོཕ་ཀ་ཤི་མིར་རི་ནང་ཀོ་ཡོད་ཁན་ཚང་མ་ང་ཡང་ཀོ་ཤིས་ཅོ་ཡད། ཨིན་ནའང་ཏེ་ནེ་ཡུ་ནི་ཝར་སི་ཊི་ཨོཕ་ཀ་ཤི་མིར་རི་ཅང་ཏེ་ནེ་རི་སི་པོན་སི་ཞིག་སལ་ལ་མི་རུག། ནམ་ཞིག་ཁོ་ཡི་མོལས་པིན་ལོ་ཏེ་ནེ་ཨོ་ཝར་ཊའིམ་ཅོ་ན་ཏེ་ནེ་ངའི་པེ་ནེ་ཏང་ཨིན་ངའི་སེ་ལ་རི་ཏང་ཨིན་ཟེར་པ་ཏེ་བོའང་ཨོ་ཝར་ཊའིམ་ཅོ་མི་རུག་ལོ། ཏེ་ནེ་དེ་རིང་ང་ཨི་མི་ཌི་ཡ་པ་ཏེ་ནེ་ལྷན་རྒྱས་ཚང་མས་ཏེ་ནེ་བརྒྱུད་དེ་ཏེ་ན་ཞུ་ཅེས་ཨིན། ཏེ་ནེ་ CEC སར་ནང་ཨེལ་ཇི་སར་ར་ཏེ་ནེ་མགྱོགས་ས་རང་མགྱོགས་ས་ཨི་སི་ཊུ་ཌེནཊ་ཚང་མའི་པྲོབ་ལེམ་བོ་མགྱོགས་ས་རང་མགྱོགས་ས་སེལ་དགོས་ཤེས་མ་ན་ཁག་ཅན་འདུག། ཏེ་ནེ་ཅི་ཟེར་ན་ཏེ་ནེ་ཐོ་རེ་ཏེ་ནེ་ཡུ་ནི་ཝར་སི་ཊི་ཨོཕ་ལ་དྭགས་ཙོགས་ཤིག་ཁ་ཉན་ན་མེད་ན་ཏེ་ནེ་ང་ཡ་སློབ་ཕྲུག་ཙོགས་ཤིག་ཁ་ཉན་ཅེག་ཏེ་ནེ་ང་ཡ་དཀགས་པོ་མཐོང་རག། ཏེ་ནེ་ཨེལ་ཇི་སར་བའང་ཏེ་ན་ཞུ་ཅེས་ཨིན། ཏེ་ནེ་ཡོང་རི་སེནཊ་ལི་ཏེ་ནེ་ཁོང་ཟངས་དཀར་ལ་སྐྱོད་ཏོག། ཏེ་ནེ་ང་ཡང་རེ་བ་རག། ཏེ་ནེ་ཁོའང་མགྱོགས་ས་རང་མགྱོགས་ས་ཨི་ཇེ་ཨེམ་ཀོ་ལེཇ་ལའང་སྐྱོད་དེ་ཏེ་ནེ་སློབ་ཕྲུག་གུན་ནི་དཀའ་ངལ་བར་དོ་གུན་སེལ་ཅེས་སི་བརྩོན་འགྲུས་ཅོ་ཨིན། ཏེ་ནེ་སློབ་ཕྲུག་གུན་ནི་ཏེ་ནེ་ཌིག་རི་ནང་ཏེ་ནེ་ང་ཏང་རི་ཛལ་ཊི་པྲོབ་ལེམ་ཅིག་ངས་གཉིས་གསུམ་ཅིག་ཨི་ཀ་ཞུ་ཅེས་ཁག་ཅན་ཚོར་རེ་རག། ཏེ་ནེ་ 16 17 གུན་ལ་ལོ་ལྔ་དྲུག་ཆ་རུག་ད་རུང་ཌིག་རི་ལག་པའི་ནང་མ་ལེབ་བ་ཨེན་ཨེ་ཨེལ་ཨོ་ཟེར་ཅིག་པྲོབ་ལེམ་བོ་ད་རུང་འདུག་ལེ། ཏེ་ན་ཟུག་ག་ 2018 བེཆ་དང་རང་པཱས་ཨའུཊ་སོང་སྟེ་ནོག། བཊ་ཨོ་ཕི་ཤལ་ལི་པཱས་ཨའུཊ་སོང་སྟེ་ནོག་ཟེར་ན་མ་ནོག། ཏེ་ནེ་ཁོང་གུན་ལ་ཌིག་རི་པྲོབ་ལེམ་བོ་ད་རུང་འདུག། ཏེ་ནེ་ཕའི་ནལ་ཡར་ཅོས་ཏེ་ཁོང་ཚང་ཀ་ད་རུང་ཏེ་ནེ་རི་ཛལ་མ་བིང་ང་ཏེ་ནེ་ཏེ་གུན་ལ་སྲུངས་ཏེ་ད་རུང་ཡོད། ཏེ་ན་ཟུག་ 2019 བེཆ་ལ་ད་རུང་པེ་པར་མ་ཆ་ཁ་ཏེ་ཡོད། ཏེ་ཚང་མ་ཏེ་ནེ་ཡོང་ངའི་དཔོན་པོ་ལྷན་རྒྱས་ལ་སྙིང་ཐག་པ་ནེ་ཞུ་བ་ཨིན། ཨི་ཚང་མ་མགྱོགས་ས་རང་མགྱོགས་ས་སེལ་ཏེ་ཏེ་ནེ་སློབ་ཕྲུག་གུན་ནི་དཀའ་ངལ་བར་དོ་གུན་མགྱོགས་ས་རང་མགྱོགས་ས་སེལ་ཅེས་སི་བརྩོན་འགྲུས་མཛད་ཞུ་ཅེས་ཨིན། ཏེ་ན་ཞུ་ཅེས་ཨིན། ཚང་མ་ལ་ཐུགས་རྗེ་ཆེ།